ክርን ሰእዮብ። አሰላሙ ዐለይኩም። ሓይሳም መተንስየት ክርን ሰእዮብ ዮም 19 አቁስጡስ ሰነት 2022 ጅምዐት ቱ። እግል ዮም ዱሉይ ለሀለ አክባር እግል እቅረእ እግልኩም ክሰል ፍርድ አክባር። እት ሆላንዳ እግል ልግበእ ሕሱብ ለዐለ መህረጃን ሸዕብየት ሸጠበ። እቃሰት ለጸዐነት ሰፊነት መነዝመት ምጅልስ ቅራን እስክ ኢትዮጵያ አተጅሀት። ለአቤርስ አክባር ሰማ ጸናሕኩም፣ ተፋሲል ልተላሌ እግልኩም። ዲብ ዮም 13 አቁስጡስ እግል ልግበእ ሕሱብ ለዐለ መህረጃን ሐሽም ሸዕብየት እብ መሕከመት ሆላንዳ ክም ሸጠበ ተአመረ። እሊ ዲብ ሮተርዳም እብ ሐሽም ሸዕብየት እግል ልግበእ ሕሱብ ለዐለ መህረጃን ሄሰት ኤረትርዪን ሔዝየት ዐድል እበ ወደወ መታብዐት ክም ፈሽለ ተአመረ። ወካይል ሐሽም ሸዕብየት ለክልኤ ዶል በርናምጅ ለገብአ እሉ መህረጃን ወእብ ሔዝየት ዐድል ፈሽል ለዐለ፣ ሐሽም ሸዕብየት ወመኢደቱ እንዴ ተሐበዐው እት ብዕደት ቃዐት እግል ልውደዉ ሐቆለ ጀረበው፣ አዜመ ሳልስ ዶል ክም ፈሽለ እቶም እሙር ሀለ። እት እዳረት ራይስ ቪክ እግል ልግበእ ርቱብ ለዐለ ወእብ መሕከመት ናይለ ደዋይሕ ለትመነዐ መህረጃን፣ ወካይል ሸዕብየት እት መዲነት ሄግ ለህሌት መሕከመት ዲበ እስትእናፍ ምንመ ጠልበው፣ መሕከመት ሄግ ለበዲር እብ መሕከመት ራይስ ቪክ ህዩብ ለዐለ ቀራር እንዴ አየደት፣ ለመህረጃን መነዐቱ። ሔዝየት ዐድል እት ሆላንዳ እበ ወደዉ ጅህድ፣ እግለ ማል ብዞሕ እግል ልትረከብ ምኑ ወደዓያት ናይለ ሐሽም እግል ልትነሸር እተ ሕስብት ለዐለት ሄሰት ሸዕብየት፣ ዲብ ለትፈናተው ሀይአት ሕኩመት ሆላንዳ ሸክዋት እንዴ ቀደመው፣ ወሸክዋት ሔዝየት ዐድል ሰብ ስልጠት ሕኩመት ሆላንዳ ሰበት ከበተው፣ ለመዳሊት ጋብሉ ለዐለ መህረጃን ሸጠበ። እቃሰት ለረፍዐት ሰፊነት መነዘመት ምጅልስ ቅራን እግላ ዲብ ኢትዮጵያ መጃዐት ዕሪት እቦም ለህሌት እግል ተአድሕን እንዴ ትቤ፣ ምን ኦክራንያ እስክ ኢትዮጵያ እትጅህት ክም ህሌት ተአመረ። ለፍንጌ ሩስያ ወኦክራንያ እት ሹራት ለተላለ ሐርብ ወእሉ ለተለ መኔዕ ሙጅተመዕ ዐለም እት ረአስ ሩስያ፣ ለክም ከዚነት ዐለም ለትትአመር ኦክራንያ ተአሰድረ ለዐለት እክል ሰበት ነቅሰ፣ አስዓር መዋድ ቅዛእ ሰበት ቀለ፣ አፍሪቀ፣ ሸርቅ አልአውሰጥ ወጅዙእ ምን ድወል አስያ መጃዐት ክም ዐሬት እበን፣ እብለ አዜ ብጽሕት ለህሌት ሐዳስ እትፋቅየት ብዞሕ ስፍን እክል እንዴ ጸዐነየ፣ ምን ሚናት ኦክራንያ ልትበገሰ ክም ህለየ፣ ለበዝሐ ስፍን ላኪን፣ መስሩፍ ንዋይ እንዴ ጸዐነየ፣ እስክ ቱርክየ ወቀርብ ኦሮባ እትጃሃት ክም ህለየ ልትአመር። ርኢስ ቦርድ ገማት እትሓድ ኦሮባ ቻርለስ ሚሸል እተ ሀበዩ ሸርሕ ላኪን፣ በርናምጅ ቅዛእ ዐለም መነዘመት ምጅልስ ቅራን፣ እግል አፍሪቀ ለከፌ እክል እግል ልልአክ ክምቱ ወደሐ። ቻርለስ ሚሸል እንዴ አትለ፣ ለሰፊነት እስክ ኢትዮጵያ እክል እግል ታብጽሕ ክምቱ እንዴ አሸረ፣ እት ኩለ ዐለም ትትርኤ ለህሌት መጃዐት እግል ትርሄ መዓወነት ኩሎም ጀሃት ክም ትጠለብ ሻርሕ ሀለ። ኢትዮጵያ ወእለ ለልትጋወረ ድወል ሶማል ወኬንያ ዲብ ቃረት አፍሪቅያ፣ እት ቀበት እለን 14 ሰነት ለሳደፈት ጀፋፍ፣ እት ሐንቴ መራቀበት እግል ተአቴ ጅህድ ክም ህሌት ልትአመር። እትለ ሰነት እለ ሌጠ፣ እት ኩለ ኢትዮጵያ እብ አላፍ ለልትዐለብ ሸዐብ እብ መጃዐት ወህተ ለሰበበቱ አምራድ ክም ሞተው፣ ወመላይን ምን ንዋይ እብ ጀፋፍ ክም ፈናህ ተአመረ። ሀለዮት ዝላም አዜመ ሸክ ክም ሀላ ሜትሮሎጂ ናይለ ደውለት ለሐብር ሀላ። ሸበከት ሐብሬ እንዛር ወመጃዐት እብ ጀሀተ፣ ዲብ ኢትዮጵያ መላይን ምን ሸዐብ መጃዐት ሰበት ዐሬት እቡ፣ እላ እግል ልዋጅህ እት ትሩድ ጸገም ምንመ ህሌት፣ ሰደይት ቃሰት ዝያድ ትጠለብ ምንመ ህሌት፣ ወሐድ 15 ሚልዮን ሰደይት ልታኮ ክም ህለው ሐበረት። እሊ ሱዱፍ ላለ መሻክል ተእሲር ምን ኢወዴ ቱ፣ በርናምጅ ቅዛእ ዐለም እክል ኦክራንያ ምነ ደውለት እንዴ አፍገረዩ፣ አስክ ላመ መጃዐት ኢደጋበት እተን ለህለያ ድወል እግል ልብጸሕ ምህም ክምቱ ሻርሕ ሀለ። አቶብያ ሐተ ምነ ክል ዶል ጀፋፍ ልትርኤ እተን ለህለያ ድወል እት ገብእ፣ ፍንቲት ለመደት ቅርብት ምስል ተቅይር መናክ፣ ነዐር ቀባይል ወሐርብ አድሕድ እንዴ ትወሰከ እተ፣ ብዞሕ ሸዐብ ሰደይ ልታኪ ክም ሀላ ልትአመር። ሐይሳም መተንሴት ክርን ሰእዮብ እግል ዮም ዱሉይ ለዐለ አክባር ዲብለ ታምም ሀላ። ምስል ክርን ሰእዮብ ትልህሌኩም ሐይሳም መተንስየትና ዮም ክልኦት ምዱን ለጸባጥና ማጽአምኩም ሌነ። ሰልፍ፣ መንጠቀት ቀር አፍሪቅየ መተልሄ ነዐር ሸዕብየት እት ሐንቴ ለትብል አርእስ ዱሉይ ለህሌት ሰእዮብ። ካልኣይ መውዱዕናት በርናምጅ መስኡል ምንቱ፣ ምስል አሰይድ ዑስማን አድም እድሪስ እብ ሰበትላ ዲብ ኤረትርያ ወክሱሰን በርከ ለዓል ገብእ ለዐለ እቅትጣፋት ወብዕድ ጀራይም ሸዕብየት ለገብአት መቃበለት እግል ዮም ሐምሳይ ወነደንጎበ ክፋል። መታብዐትኩም ወመሻረከትኩም ዲብ እንስኤ እብ ዘዐት ሰእዮብ እግል ነአንብት። መንጠቀት ቀር አፍሪቅያ መተልህይ ነዐር ሸዕብየት። ዲብ እለን ለሐልፈያ 30 ሰነት፣ ለእብ ሐሽም ሸዕብየት ትትመራሕ ለህሌት ኤረትርያ መራክዝ ኩሎም፣ ምስል ሕኩማቶም ለአክተለፈው ምን ሱዳን፣ አቶብያ ወሶማል ለመጽአው ለትፈናተ ተወጅህ ለቦም መዓረዳት እንዴ ተሐደረት፣ እግል ድወል ጄራን ስካብ ካልአተን ዐለት ወህሌት። እግል ዝያድ 20 ሰነት፣ እብ ጀብሀት ተሕሪር ወያነ ትግራይ ትትሐከም ለዐለት ኢትዮጵያ፣ ምስለ ለአክተለፈያ ምን ቆምያት አምሐራ፣ ኦሮሞ፣ ዐፈር ወአስክ ተጋሩ እንዴ ኢተርፎ፣ ኩሎም ሸዕብየት እንዴ ትከበተቶም፣ እግል ሸዐብ ኢትዮጵያ ስካብ ካልአመ ዐለው። ሐረከት ሸባብ አልሙጃሂዲን ናይ ሶማል፣ አማክን እንጥላቆም ምነ እብ ሸዕብየት ትትሐከም ለህሌት ኤረትርያ ዐለ። ሱዳን፣ ምን ጅኑብ፣ ገርብ፣ ሸርቅ ወሽማል፣ ኩሎም ሸዕብየት እንዴ ተሐደረቶም፣ ድድ ሸዐብ ወሕኩመት ሱዳን ተትሓርቦም ዐለት። መረድ ቀቢለት እቡ ለትሸመመው አቶብይን፣ አምሐራ፣ ኦሮሞ፣ ዐፈር ወተጋሩ፣ አምበል ለእት ኤረትርያ እንዴ ዐስከረው፣ ምን ሸዕብየት ሰዳይት እንዴ ገብእ እሎም፣ ድድ ሕኩመቶም ልትሓሮበ ለዐለው፣ እት ወሳይል እዕላም ሸዕብየት፣ ራድዮ ወተለፍዝዮን አስክ ሸዕብ አቶብያ ርሳለቶም እግል ለሓልፎ ፋይሕ በክት ህዩባም ዐለው። እሊ፣ እብ ወሳይል እዕላም ለትፈናተ ሉቃት አምሐራ፣ ትግርንያ፣ ዐፈር፣ ሶማል ወኦሮሞ ልትነሸር ለዐለ ደዓያት ወፍተን እት ገብእ፣ ምነ ዲብ ዳክል ኤረትርያ ዕስኩራም ለዐለው መዓረዳት፣ አምበል እት ሽማል አቶብያ ገብእ ለዐለ ነዐር፣ አስክ ዳክል አዲስ አበባ ወብዕድ መዳይን እንዴ አተው፣ አሽቃል ኸራብ ሸቁ ለዐለው አቶብይን፣ ኩሉ እብ ሰዳይት ሐሽም ሸዕብየት ገብእ ለዐላቱ። እሊ ምን ክፍለት ትስዒናት ናይለ ሐልፈ ቀርን፣ አስክ ሰነት 2018 እብ አሕመድ ስልጠት መጽኢ፣ ከቱ ወዲክታቶር እስያስ አምዔላት ምስል ለረክሰው እግልና፣ አከይ አፍዓል ሸዕብየት ዲብ አቶብያ ስዱ እንደ ሐልፋ፣ አቶብያ ለትትበህል ደውለት እንደ ፈናጠርካ እግል ተስተዕምረ ብከ ለልብል እግል ኩሉ ለኢለሰክብ ሸዓር ርፈዕ ዐላ። ምን እብ ወያነ ለትበገሰት ምስንዮት አቢ አሕመድ ወዲክታቶር እስያስ፣ ሐቆለ ሽማል አቶብያ ለቀርሐ ሐርብ አድሕድ አቶብያ ወወያኔ ስመት ከሬት እንደ ልትበህል ዐላ፣ ምን ሐዲስ ክም ሐሶሴት፣ ለፍንጌ እስያስ ወአቢ አሕመድ ለዐለት ምስንዮት ክመ አንበተተ ኢተላሌት ሌጠ እንዴ ኢገብእ፣ ዮም እስያስ ምስል አምሐራ እንደ ትመሳና፣ እግል አቢ አሕመድ ሕፍረት ዐባይ ሓፍር እሉ ሀላ። ሸዐብ ሶማል እት መደት ንዳልነ ሰዴና፣ ወዮም እት አምዕል ስደቱ ምስሉ እግል ንብጠርቱ ወንስደዩት እንዴ ትበህላ፣ ሸዐብ ሶማል ምነ ነብር እተ ለዐለ ፈውደት እንዴ ትባልሐ፣ መሳልሐት ወጠንየት ምንመ ወዳ፣ ሐሽም ሸዕብየት፣ እግለ በዐል ሰኔት ሸዐብ ኤረትርያ ቱ ለልትበህል ሸዐብ ሶማል፣ ሰላም እግል ኢልርከብ፣ ሐረከት ሸባብ አልሙጃሂዲን እግለ እንዴ ሰዳ፣ ድድ ለትትአሰስ ለዐለት ሕኩመት መርከዝየት ዝያድ አንደቀያም። ሐረከት ሸባብ አልሙጃሂዲን ናይ ሶማል፣ ተድሪብ ዐስከሪ ዲብ ኤረትርያ እንዴ ተህየበው፣ ዲብ አርድ ሶማል መፈጀራት እግል ልውደው ገይሶ ነብረው፣ ወእሊ ኩሉ እብ ሰዳይት ሸዕብየት ቱ። ሐሽም ሸዕብየት ምን ዝማም ሕክም ጸብጣት ሱዳን ለአርእዩ ወልርእዩ ለሀላ ተደክል ርኡይ ኢኮን ወስሙዕ። ሐረካት መሰላሕ ወመዓርዲን ስያስይን ናይ ሱዳን፣ መቀር እንጥላቀቶም ወእጅትማዓቶም ኤረትርያ እንደ ገብአት፣ እግል ሸዐብ ወሕኩመት ሱዳን ሰላም ወስካብ ከልአዋም። አምበለ ዲብ አስመረ ከይናት ሐብኮ ለዐለው ስያስይን፣ ሐረካት መሰላሕ ወካሰተን ጀብሀት ተሕሪር ጅኑብ ሱዳን፣ እት ኤረትርያ እንደ ዐስከረው እግል ሱዳን እብ ከሰለ ወቅሮራ ለሃጁመ ዐለው። እምበል እሊመ ሸዕብየት፣ ሕኩመት ሱዳን እግል ተአትሪህ እንደ ትቤ፣ ጀብሀት ሸርቅ፣ ገርብ ወብዕዳም ስያስይን እንደ ተሐደረት፣ እግል ሱዳን ስካብ ከልአታም። ሐረከት ሸባብ አልሙጃሂዲን ናይ ሶማል እት ኤረትርያ እንደ ደረበውቱ፣ እት ሶማል ፈጀራት ወዱ ለዐለው። ጀብሀት ተሕሪር ጅኑብ ሱዳን እት ኤረትርያ እንደ ዐስከረቱ፣ እግል ሱዳን ምስል ዴሽ ኤረትርያ እንደ ተሓበረት፣ እብ ከሰለ ወቅሮራ ተሃጅመ ለዐለት። ግንቦት ሸውዓተ ወሐረከት ዲሞቅራጥየት ሸዐብ ትግራይ፣ ደምሒት፣ እት ኤረትርያ እንደ ዐስከረያቱ አቶብያ ለትሓረበ ለዐለያ። ለዲብ ኤረትርያ ሓክም ለሀለ ሐሽም ሸዕብየት ለልትበሀል፣ አምበላ መትከበቶት ወሰልሖት መዓረዳት ድወል ጄራን ካሰተን አስክ ሱዳን፣ አቶብያ ወሶማል ኤረትርይን እንደ አቴት፣ እት ብዞሕ ዐመልያት ወሕሩባት አሻረከቶም። እት ክፍለት ትስዒናት ናይለ ሐልፈ ቀርን፣ ውላድ ኤረትርያ እብ ጅኑብ፣ ገርብ ወሸርቅ ሱዳን፣ ምስል ሕኩመት ሱዳን እንደ ልትሓረቦ ሞተው። እተ ክምሰልሁመ፣ ከም ኤረትርይን እት ሕሩባት ሶማል ሞተው ወትጸበጠው። ቀደም ክልኤ ሰነት፣ ዲብ አቶብያ ለቀንጸ ሐርብ አህልያ፣ መንበ ሐሽም ሸዕብየት ዲክታቶር እስያስ፣ አቶብያ ክእነ እት ገብእ እግል ንርአያ ኢንሐዜ እንዴ ቤላ፣ ውላድ ኤረትርያ ዐለኒ እት ሐርብ አትሄት አቶብያ አተዮም ወእስክ እዜ ዲብ ሐርብ ከም ማይታም ክም ህለው ለገበት ትግበእ ሐብሬ ይህሌት። ለዲብ ኤረትርያ ዝማም ሕክም ጻብጠት ለህሌት ሸዕብየት፣ ምስል ፈነ ኤረትርዪን እግል ኩለ መንጠቀት ቀር አፍሪቅያ ናር እንደ ከልቀት እተ፣ ስካብ ካልአተ ህሌት። ሓይሳም መተንስየትና፣ መንጠቀት ቀር አፍሪቅያ መተልሄ ነዓር ሸዕብየት እት ሐንቴ ለትብል ርእስ ዱሉይ ለዐለ ዘአሰዮት ተ ለሰመ ጸንሐኩም ወዲብላ ታመት ህሌት። ጀረበኩኝ ይገኹት ሚገነኽር ወላይነ ናይ ዘመን ተልነን ትምት ክራነ አፍዓላ። ቀሊል ብታኽ ክብሉ ወርከ፣ ተርደና ተርከ መርከ፣ ሐረም በጊዕ ዋንተ ወካምል ይኹና፣ ተኩበጋ የኩና ከውን፣ ላወረበ ንኸትብ ሱን ለበከ። ቀሊል ብታኽ ክብሉ ወርከ፣ ተርደና ተርከ መርከ፣ ሐረም በጊዕ ዋንተ ወካምል ይኹና፣ ተኩበጋ የኩላ ከውን፣ ላወረበ ንኸትብ ሱን ለበከ። ኤሪትርያ ገቢለት ናሪ ሒዲ ዐፈዩ፣ ኸለ ጀረብ ተኩና፣ ፍቴሕ ፊስቶ ከውድዱ። አዳም ሊንግ መስተላ መሀር ዝንን ደኮውሌ፣ ዳክስረና ነደምቢ ግንብሻክና የውየውሌ። ሹቕዳ ክመ ተለይዶ፣ ሹቕዳ ትላ ጀረበ፣ ወረ ሐኪም ታኻቶ፣ ወሪ ስምት ወረበ። ዋንካር ዘው ዝከበልንን፣ ሬሕሴ ነገ ወርግዝኒ፣ ልርግግኒ፣ ንርግግኒ፣ ንር፣ ይና ሕሽም እብዝኒ። ቀሊል ብታኽ ክብሉ ወርከ፣ ተርደና ተርከ መርከ፣ ሐረም በጊዕ ዋንተ ወካምል ይኹና፣ ተኩበጋ የኩላ ከውን፣ ላወረበ ንኸትብ ሱን ለበከ። ቀሊል ብታኽ ክብሉ ወርከ፣ ተርደና ተርከ መርከ፣ ሐረም በጊዕ ዋንተ ወካምል ይኹና፣ ተኩበጋ የኩላ ከውን፣ ላወረበ ንኸትብ ሱን ለበከ። መርሐብ ብኩም ሐይሳም መተንሴትነ፣ ፋል አቅቡላም ክም ህሌነ፣ ምስል ሙቃትል ወዐዱ ክድመት ወጠንየት ዑስማን አድም እድሪስ እንወዴ ለህሌነ ሙቃበለት፣ ዝክረያቱ ዲብ ምዲርየት መንሱረ፣ ቀደም 27 ሰነት ለገብአ ዐመልየት እክትጣፋት ዲብ መንሱረ ወደዋሒሃ፣ እግለ ዝክረያቱ ቱ ለአስእለነ ለሀለ። ፈእትሊ እት ራብዓይ ክፋል ከማን እግል ነአተላሌ ቱ፣ እተ አፍራድ እተ ወቅት ለመዋጥኒን አክተጠፈዎም። መርሐብ ብከ አቡ ዐፋን፣ ዲብ ራብዓይ ክፋል እግል ነአተላሌ ቱ ምስል። ሐባበ አሸረ፣ ሐባበ አሸረ፣ ሬድዮ ሳዮብ፣ አና ዲብ ራብዓይ ሀደ ትብለነ ህሌከ ዐሊ እድሪስ ዲቡ እግል እትሃገ። አይወ፣ ራብዓይ ክፋል ዲብ ዐሊ እድሪስ፣ ዐሊ እድሪስ ታርፍ ምነ፣ ዐሊ እድሪስ ዲቡ እግል ንትሃጌ ቱ። ክማ ለእንዘክረ አነ ዐሊ እድሪስ አስተብደ ዲቡ ሙባሸረተን፣ ዐዱ፣ አካን ሚላዱ ወዕምሩ ወሓለት ወዝሩፍ መዒሸቱ ከፎ ዐለት ወሙስተዋሁ ተዕሊሙ እሊ። ትፈደል። አይወ፣ መውሉድ፣ ጠብዐን ዐሊ እድሪስ ዐሊ፣ መውሉድ 69 መውሉዱ፣ ጠብዐን ሱዳን ነብር ዐለ፣ ቃይቱ፣ ያነ ባዕድ 95፣ 94 ዲብ አክሩ እት ምዲርየትና መጤና፣ ፌለን ሖናቱ ወደ ዐዱ ወደ ወዐዱ አተውሌቱ ዲብ አተውለት ወለደ ምዲርየት መንሱረ በህለቱ። ወለ ዐሊ እድሪስ ዐሊ ፌለን ውላድ ይዐለ እግሉ፣ ካሰተን እስቡዕ ኢወዴነ ዲብ እስቡዕ እትሃድ ሸባብ መክተበት ዲቡ ያኒ እግሉ ሐሬና፣ ሕነ ኖስና፣ አና ኖሴመ ምን ድምነ ሆሮ አና ዐልኮ ዲበ፣ ያኒ እግሉ ሐሬና ህቱ ለሐይስ አቢናቱ፣ አቢቱ፣ ሩይቱ ወሳሜ ተንበከ፣ ያኒ እግሉ ወዴና፣ እስቡዕ እንዲ ወደ ፌለን አከተፈው። ዲብ ሚ ሐሬኩም ልጃን፣ ያኒ ዲብ ሚ ቱ ለእግሉ ሐሬኩም? እትሓድ ሸባብ፣ እትሓድ ሸባብ። አይወ፣ እትሓድ፣ ናይለ ሙዲርየት ፈርዕ እትሓድ ሸባብ፣ እትሓድ ሸባብ ዲቡ ነዝመ ዐልኩም፣ ያኒ፣ ወቅት ለ? አይወ፣ ክድ ለህይ አዳም ልትነደም ዐለ። አነ ዳም ምን ድምነ አወል ዓርድ ዐልኮ ዲበ ለህይ፣ አይ ነፈር መስኡል እንደ ገብአ ዲበ እትሓድ ሸባብ ለመቲ እግሎም ዓርዶም ዐልኮ መረ፣ ያኒ፣ እግልዬ ሽውየ፣ ያኒ፣ ክማ ጠቁኒ ወደ ዐለ። ወላኪን አና ቤ እግሉ ሀሬኮ ለዶል ለህይ ቀናትኮ ለእድሪስ እግሉ ሀርያም ህሌነ ቤ ወኩሎምመ ዲበ ህግየ ለናየ ሰጠው። ወእስቡዕ ወላሂ ያኒ አነ አስተቅርብ ያኒ እስቡዕ እንዲ ወደ ያኒ አከተፈው። ጠይብ ዐሊ እድሪስ፣ ለወቅት ሰነት ከም ዐልነ? ለሰነት ከም ቱ እሊ? ሰነት ከም ቱ? እለ 95 ተ እሊ፣ ያኒ ዐሊ እድሪስ፣ ያኒ ዮም 10 ሸህር 6 95። 95 ዮም 10 ሸህር 6። ያኒ ህቱ ለወቅት ለሀ እንቱም ሓይስ ቱ ወፋህም ቱ እንዴ ቤልኩም ዲብ እትሓድ ሸባብ ናይለ ሕኩመት ዲቡ መስኡል ሐሬኩሙ፣ ወኪል። ወህቶም ህዬ ሐቆ ከም ዮም መጽአው ረፍዐዉ። ምን ቤቱ ረፍዐዉ፣ ያኒ ምን አየ ካን ረፍዐዉ? ነፍስ፣ አነ ፈጅር ሰዓት 4 ነፍስ ናይ ክምሰል ናይ በኪት ነስአዉ፣ ሰዓት 4 እንደ ነስአው ነፍስ፣ አነ ናይ ክመ ናይ ሰዓት በኪት በስ ሰዓት 4 ሐረሰው። ምን ስካቡ በስ በቤት ለሰክብ ዲበ ለዴዋን ዐለ። ጠብዓን ቤት ሕቱ ጀፈሩ። ያኒ ዴዋን ዐለ ምነ ሐረሰው። ፈጅር አነ አቃቃናትና፣ እበ ገበይ አነ እንደ ሐልፍ፣ ዐለ ሀላ ቤላ ወዐሊ ሀላ፣ ዐሊ ሊሪት ጌሰው እብ በየ አነ ቀለ እሙር ይሀላ ቤለተነ ለቱ። እብ እሙ አቡሁ ለወቅት ለሀ ቱ ምን ሱዳን ዐድ፣ ሱዳን ሐድጎም ከማጽ ዐለ? ዐዱ። አይወ፣ አይወ፣ አቡሁ መዲር፣ ያኒ፣ ማይቱ፣ ፌለን፣ ናይሽ እንቱ ማይቱ። ሐውሁ፣ ማ ፌለን እንሰር ዐለ፣ ህዉ ምን ለምን ዐቡ እንሰር ዐለ፣ ዲብ ሱዳን ዐለ፣ ወወልዳይቱ ሱዳን ዐለ። ወነፈር ይሰአለ ምኑ ሐቆ ትረፈዐ? ሐቆሁ ትረፈዐ፣ አስክ አደ ነፈር እሱል ምነ አለቡ። ምነ ዐደ ጀማሂር፣ ለጀማሂር ሰአልኩሞ? ላዝም፣ ያኒ፣ አነ እሊ፣ እትሓድ ሸባብ ዐለ ወመስኡል ሐሬናሁ፣ ፌለን ኖስኩም ዐልኩም እዳረት እንቤ ሺ እሊ ለከስሱ ቤለውነ፣ ለከስሱ፣ ከስስ እለ እዴ እንትም በስ ምን ኬኑ፣ ያኒ፣ ሕደው ቤለውነ በስ። ጠይብ፣ ለሕቱ ሰአልኩመ፣ ሚ ቶም ለመጽአው? ዐረብየት ተ ለመጽአት ወላ አድፈ ብገር? ላሊ፣ በስ ገውሀት ተዶረ ሰላተ ፈርድ እግል ሰለ ጌሰ እቤ አና ወለቤት አከርሄኮ ለዶል ለህይ፣ ያኒ፣ ኖሲ ነቅሜኒመ ቴለተተ። በስ ያኒ፣ አደደ ሰጃዐቱ፣ አደደ ሰጃዐቱ ኖሲ ነቅሜኒ እግል ምን አስእሉመ፣ የምክን፣ ያኒ፣ ትደንገጥ ምንዬ እንደ ቤለቶ ቤኮ፣ ያኒ፣ የሰሌኒ ቴለተተ። ተማም አቡ ዐፋን። አዜ መሰለን፣ ዐሊ እድሪስ ንኡሽ እንዴ ላቱ ጠብዓን ለጌሰ ወለነስአዉ፣ ጠብዓን፣ ከም 20 ሰነት፣ ከም 20 ሰነት ሐንቲ ምድር ለነብር፣ ያኒ፣ ሀለ እግል ቲበል ከማን፣ ያኒ፣ እሊ ኢኮን፣ ሳህል ኢኮን። እስኪ ከሸዐብ ዓመተን፣ ሸዐብ ናይ ሙዲርየት መንሱረ ዓመተን፣ ምንተ ምን ዐድ ተውለ እንደ አስተብዴከ ወዓመተን ዲበ መንጥቀት ሌሀ፣ ያኸ ለሸዐብ ሐቆ ለእክትጣፋት እሊ ለሐስል ዐለ፣ ያኒ፣ እንተ ዲበ ገጹ ምን ትርኢ ዲብ ዐልከ? ኖስ ኖሶም ምን ልትበሀሎ ዐለው ለወቅት ለሀለ ሸዐብ? ህጅክ ልትሃጀኮ፣ ጀበነት እንደ ሰቱ፣ ዲብ ገበይ ልትሃጀኮ፣ እንክፈ ሸርሖ ዐለው ለሓለት እለ። ያኒ፣ ሕኩመት ክነ ትወደ ሕኩመትነ እለ ለእግለ እንሳዕድ ዐልነ፣ ዲብ ሰውረት ወእግሎም እንረፈዕ ለዐልነ፣ ወእግሎም ምስሎም ክነ አጀኒትነ ውላድነ ሰብ እንነስኦ፣ ከለአበድዎም ምኒነ። ያኒ፣ እስኪ ለዝሩፍ ናለ ሽዑር ናለ ሸዐብ ሚ ዐለት ለወቅት ለሀ? ወላሂ ያ ኡስታዝ ዓድል፣ ያኒ፣ ፊዕለን፣ ሸዐብ ኤሪትርያ ክመ እንተ ኖስከ ተአምሩ፣ ኩልና ክመ ነአምሩ፣ ሸዐብ ኤሪትርያ አነ ብዶህ አምር ቱ፣ እንታመ ፊዕለን ተአምሩ፣ ኩል ለአምሩቱ፣ ካሰተን ዲብ እሊ እክትጡፋም ዲቡ፣ እግል ትሕደግ፣ ሕደግ፣ ያኒ፣ ለፈረዕ ናዩ ላሱ ለጀኒቱ ልግብኦ ወለ ዋልዴኑ ልግብኦ፣ እብ ናህየት ናዩ ኩረሲ ሀመቶ እግልሚ ምን ትብል፣ ያኒ፣ ነፍስ ለአሰር ለናዮም እግል ነጥበቅ ለልብል ረአይ ሰበት ዐለ፣ ካሰተን እትሊ ዐድና በህለት፣ እሊ ሰበት ዐለ፣ ያኒ፣ እግል ትሽረሕ ወእግል ትዳግም ኢትቀድርኒ። ምስል እንዴ ትገሴካመ፣ እሊ ህግየ ለልሐርስ እካ የኔ ምን ድምነ ሚ ትብል፣ ምን ድምነ ናደዳት ምነ ጀዋሲስ ዎሮት እግል ቲበል ቀድር። እሊ ዳነ ዐቅድ ወዐቅድ ሰበት ሀለ ዲቡ ተ፣ አነ ፌለን አነ እብለከ ህሌኮ ኡስታዝ ዓድል። እሊ፣ ያኒ፣ ሕኩም እሊ፣ ሕኩም ጃኢር ወሕኩም፣ ያኒ፣ ዛልም ሰበት ገብአ አነ፣ ያኒ፣ ኬን ፌለን አነ ደጀስ አዮብ ዲብ ክርኛ እግል አስሜ፣ ሬድዮ ሰእዮብ ምን አንበተ፣ ያኒ ሬድዮ ሰእዮብ እንሻአላህ ክመ ስሜቱ እግል ልግበእ እግልነ ወአትሐዴ እግልሚ ምን ትብለኒ፣ እለ አነ በክት እንዴ ረከብኮ ዳቱ፣ እለ ሐቀ ሸርሐኮ ዳቱ አነ ምን ተሽሂድመ በስ ያኒ ኦሮ ሸሂድ አነ። ወላሂ ጠብዐን አቡ ዐፋን፣ ሕነ ለሓለት እግለ ነብር ለዐልናተ ዲብ ዐድነ ወዮም ሕናመ ኩሉ ነዓይሸ ዐልነ። ሸዐብ፣ በስ እብለ ጊስ ቤለው ምን ገብእ እብለ ገይስ፣ 10 ጀልደት ሐክመው ምን ገብእ 20 እግል ኢትግበእ ዲቡ፣ አጊድ አጊደከ፣ ካርዩኒ በስ ጅለዱኒ ወዛብጡኒ ብላ። ያኒ ሸዐብ ሓለት እለ መርሐለት እለ ባጽሕ ለዐለ ሸዐብ ማለ ማለ እግል ሰውረት ኖሱ እንደ ከድም፣ ያኒ እሊ ሸዐብ እሊ ሸዐብ ሳህል ኢኮን እግል ሰውረት ረፍዐየ ወአኺረን ወትከበተየ ዲብ ምዱን። ላኪን ጀብሀት ሸዕብየት፣ ያኒ ብለ እግል ትጃዚ ይዐለት እግላኒ፣ እለ ህዬ ያኒ ሰውረት እግል ቲደየ ይዐለት እግላኒ። ዐለ ኩሉ ሓል ያኒ ሕነ ለመውዱዕ እሊ ያኒ ኢልትከለስኒ፣ ያኒ ለከ ያኒ እግል ንትሃጌ ዲቡ ቤነ ምን ገብእ ኢልትከለስኒ። ሕነ ላኪን በስ ቅያስናተ ወሒለትናተ ለንዘክር ለነ እሊ መዋድዕ እግል ልትወሰቅ፣ እግል ልትአከብ ወለ አጅያል ብዕድ ከማን እግል ልስመዕ ወእግል ለአምር። እንተ ጠብዐን አቡ ዐፋን አዜ እስኪ ዲበ እሊ ለወቅት ለሀ ያኒ እንት ከረ አቡ ዑስማን አቡ ጠዊል እንደ መጽኦ ወእንደ ረፍዖ እንደ ለዓሞ ከም ሙስሊሚን ቶም ወሙስሊሚን ሐዎም ቶም ለረፍዖ ለዐለው። እንተ ለወቅት ለሀ እስኪ አዜ ዶል ትዘከሩ። ያኒ ሚ ትብል እስኪ ለሽዑር ለናይከ፣ ያኒ ሚ እንሳን እስሌማይ እንደ መጽአ ዲብ እግል ሑሁ ክን እግል ልሽተፉ ወገጹ እግል ለዓሙ ወምን ከብድ እማቱ ወምን ከብድ ውላዱ እግል ልርፈዕ እንደ ረፍዕ ለወቅት ለአዜ እንተ እስኪ ዲብለ ወቅት ለእንደ ትዘከር። ወላሂ፣ ያኒ፣ አድንየ አወል መደወረት ተ ኡስታዝ ዓድል። ያኒ፣ እንተ፣ ያኒ፣ ፍዕለን እንተ መስኡል ግበእ። ሸዐብ ህኒ፣ እሊ ሸዐብ እሊ፣ ያኒ፣ ሸዐብ እትሐቀፍ ሸዐብ እንዲጎ ሸዐብ ልጃደ ሸዐብ ኢኮን ፍዕለን፣ አነ እበ አምሩ ሸዐብ ኤሪትርያ ሸዐብ፣ ያኒ፣ ሀይን ኢኮን። ላኪን፣ እሊ ካሰተን እሎም እግል ልንስኦ ለመጣለው ፍዕለን ሐዎም ቱ፣ ሐውና ቶም። ላኪን አነ ወላሂ፣ ወላሂ ያ ኡስታዝ፣ ሽውየ ንእሽነ ዐለ እግልዬ፣ ወአክል እለ ቂመትመ ዲብ ለህይ ይዐለት እግልዬ እንዲኮ፣ ወላሂ ዐደድ እለ ዐልኮ፣ በስ በረ ፍገር እንዲኮ፣ ያኒ ኖሴ እንሰር እንዴ ገአኮ እግል እሽጌ ማ ሕሳብ ይዐለ እግልዬ። ላኪን ፍዕለን ያኒ ዎሮ፣ ያኒ፣ እዲነ አቀ ሀላ ነሽነ ብድህት ያኒ ለርኤከ ለሰበት ገብአት እንዲኮ፣ አነ ወላሂ ለነፈር ያኒ ክእነ ለወደ ለዐለው ዳቱ አስክ አዜ ወላሂ ያኒ ኢሰክብ ምን እብለከ ምን አማን ለሬመ ኢኮን ያኒ። ተማም አቡ ዐፋን። ፍዕለን እበ ወቅት ለንእሽነ ዐለ እግልከ ወእንቱም ከማን ዲበ ድፍዓት ናይ ክድመ ወጠንየ ከማን አጊድ መጸተኩም ወእባኩም ናእሽ እንዴ ህሌኩም ክድመ ወጠንየ ዲብ ጀብሀት ዐሰብ ግስኩም። ጠብዓን ምኑ ሐርብ አስተብዳ ወዋሰልኩም እሊ ወአክር ፈትረት እንተ ፈገርከ ምኖም። እስኪ ለእግለ ግጠፍግረከ ምኖም ለቀድረት ለተፍኪር ከፎ መጽአከ? ዐድከ እንደ ሐደከ ለኩሉ እንደ ሸገግ ለዐልከ፣ እንደ ሐደከ እግል ቲጊስ፣ ያኒ፣ ምን ርኤተከ፣ ያኒ፣ ምን ርኤተከ እመት አለበ፣ ያኒ፣ አፎ በዲር ኢገስከ ምነ? አወል ባረከላሁ ፊክ ኡስታዝ ዓድል። አነ ለአፍገረተኒ፣ ያኒ፣ ሺ ሸዐብ ኤሪትርየ እት ኩሉ፣ ያኒ፣ ለጋበተ ሚ ተ ምን ትብለነ ሐቴ ለአወላይት እለ ያኒ ለእክትታፍ ዲበ ሸዐብ ለገብእ ዐለ። ካልኣይ፣ አነ 21 ሰነት፣ በዕድ እሊመ 21 ሰነት አነ ሐቆ። ሹፍ፣ ያኒ ምን 95 አልሀዳ፣ ያኒ 2013 ሸህር 12 ዮም 12 አነ ትፈንቴክወ፣ ያኒ ለደውለት እበ ትፈንቴከ ምን ትብል ሰነት 2013 ሸህር 1 ዮም 21 ዐመልየት ናይ ከለ ወድ ዐሊ፣ ከለ ሳልሕ ዑስማን ለገብአት፣ ያኒ ፌዕለን ኩሉ ለለአምሩ ቱ፣ ያኒ ሓይስነ ወድ ዐሊ አስተሽሀደ ዲበ። ነፍሱ ዲባት፣ ያኒ አነ ፌዕለን አነ፣ ያኒ መስኡል ለዐልኩወ እግል እሽረሕ እግልከ፣ ወለ ክፈል ዴሽዬ ክፈል ሰራዊት 25 ዐልኮ፣ ወመስኡል፣ ያኒ ስታፍ ስለያ ዐልኮ። ሓለትዬ አነ ኖሴ እግለ ርሔ፣ ሚ እግል እበል እቀድር፣ ሰኒ ዐልኮ እግል እበል እቀድር፣ ያኒ፣ ለዴሽ ለመስኡሊን ለብዕድ ዴሽ እንዴ ኢገብእ ወለብዕድ ልግበእ ኩሎም፣ ያኒ፣ በዕድ ሰነቴን ገይስ ዐለው። አነ በዕድ 6 አሽሁር፣ 7 አሽሁር ገይስ ዐልኮ፣ ዐጄ ገይስ ዐልኮ። ላኪን አክር እግልዬ፣ ያኒ፣ ክማ እንተ ቴልከሀ፣ ያኒ፣ እግልዬ ለሐረሰት ምነ ደውለት፣ ያኒ፣ ነፍሱ ለወደ ዐለት ጸበጠወ። እጅትማዕ እንዴ ወደውነ ማርሀየ ሀይሌ ምኑ፣ ምን ማርሀይ ጋንተ አስክ ማርሀይ በጠሎኒ ለሀላ እጅትማዕ ወደው እግልነ ከአዴከ፣ ያኒ፣ ለዴሽክም ክእነ ዐመልየት ጋብአት ህሌት፣ እንስርያት ወዲንያት ጀብሀት፣ ያኒ፣ ለወድወ ዐለው እት ከብድነ ሰበት ጸንሐው። ሙስጠፈ ኑርሁሴን ሙዲር አልካርጅየ እግል ልግበእ፣ ወዐብደለ ጃብር ሄኒ ረኢስ ደውለት እግል ልግበእ፣ ያኒ እንቅላባት እንዴ ወደው፣ ለወደ ዐሊ፣ ሳልሕ ዑስማን፣ ያኒ እለ ሰበት ገብአው፣ አደ ለዴሽክም ምስልክም ሀላ ኦሮከ ረአይክም እግል ተሀበ ዲቡ፣ እግልሚ ለዴሽ እግል ግሽግሽ እግል ኢብል ወእግል ኢበል ያኒ አከይ ንየት እግል ኢውዴ ሽርህዎ እግሎም እንዴ ሸርሆመ፣ ያኒ ክእነ ወደውነ ከአዴ ሄት ምትሐትነ ጣዕጣሞም ህሌነ፣ ምነ አመረ ለራዲ እበ ጣብጠ ሰለስ ዮም ራዲ ከማን ባጥራ ፌለን፣ ያኒ ቴሌፍጅዮን ይሀላ ወፋዲ ይዐለ። ራዲ እግልሚ ኢባጥር እንዴ ቤለው ለዴሽ አቀጥሐገ፣ ሕነ እግል ኒበል ሰበት ኢቀደርነ፣ አወል እጅትማዕ ወደው እግልነ ከእሊ ህግየ ሐቀ ቤለውነ ዴሽክም ኦሮ ከረአይኩም ሀቦ ዲቡ። ዴሽክም ሰኔት አስምዑ እንዲኢኮ ክእነ ወደው ከክእነ እንቅላባት እግል ገብአ እግል ኢትበህል አዴከ ካፍሖ እግለ ዴሽክም ቤለውነ። ለምዕል እለ አነ መረት ቀሊል ክደግታም። መን ቱ ለእጅትማዕ ለወደ እግልኩም? እንቱም ከመስኡሊን በይንኩም እጅትማዕ ወደ እግልኩም። መን ቱ? ለእጅትማዕ ለወዴነ ናይ ግንባር ወናይ ቁብ ሰራዊት ቶም። መን ቶም? አስማዮም ትዘከሩ? ቻይና ቱ። ቻይና ቱ ለእጅትማዕ ወደ እግልኩም? ቻይና ቱ ለእጅትማዕ ወደ እግልነ። ወለካልኣይ መን ዐለ ምስሉ? ናይ ቁብ ሰራዊት ወዲ ወልዳይ ዐለ። ወዲ ወልዳይ። ህቶም እጅትማዕ እንደ ወደው ለሸለል ዲበ ደውለት ለሐስላ ምን ራድዮሆም ምን ቴሌቪዝዮኖም ሸርሐው እግልኩም ወእንቱም እግለ ጄሽ እግል ትሽርሖ ለስእሉኩም ዐለው። ፌዕለን። ሚ ቤለው ዲብ ከረ ወዲ ዐሊ ወቅት ለሀ ምን ልብሎ ዲቦም ዐለው? እስላሚይን ቶም እሎም እብ ዑንስርየት እብ ናይ እስላም እብ ናይ ክስታን እግል ክምሰሉ ቤለው። አይወ፣ ሆየ፣ ሆከ ዲንየት ወቀበልያት ሰበት ከብድነት አና ናይ ጀብሀት መዲር ለወድወ ዐለው፣ ጀብሀቲን ዲብ ከብድነት ሰበት ጸንሐው፣ ያኒ ቤለውነ ፌዕለን እንደ ፈላለዎም፣ ያኒ ዐብደለ ጃብር ወዚር፣ ያኒ ረኢስ ደውለት እግል ልግበእ ወሙስጠፈ ኑርሁሴን ያኒ ወዚር አልካርጅየ እግል ልግበእ እንደ እብለ ወጠነዎም፣ ያኒ ለዐመልየት ወደው ወፈሽለው ለዐመልየቶም ሄኒ አትሄቱ ቁጥርነ እትዮም ቤለው። ሕነ ጻብጣሞም ህሌነ ቤለውኩም። ሕነ ጻብጣሞም ህሌነ። ወእንቱም ሐር እግለ ጄሽ ሸርሐኩም እግሎም፣ እግለ ጄሽ ሸርሐኩም እግሎም እጅትማዓት። ፌዕለን፣ ሕነ አደ ለዶር ለሀይ ኦሮከ ያለይት ያነፍስ ሀለይኮ፣ ያኒ፣ አነ ለዶር እለ በስ አዲል ክደ በስ፣ ያኒ፣ ምን ላይ ላ በስ አዲል ክደ ትመርቆ። እንተ ሽዑርከ ሽወየ ለዐለ። ለብዕዳም ህይ ለሙስሊሚን ለብዕዳም ዲበ እሊ ለዐለው ወላሂ፣ ምስል። ያኒ፣ ፌዕለን አነ አደ እተ እጅትማዕ ለሓድራም ዐለው ምስልነ ምኖም፣ ወላሂ፣ ያኒ፣ ምኒነ ለአስላም ምኒነ ለዐለው ምኖም ኦሮ እንደ ቀንጠቅን ለትሃገ ለቡነ ኦሮ፣ ያኒ፣ ሐበሺቱ ትሃገ መቤላ፣ ፌዕለን፣ ያዶል ቤላ፣ ያኒ፣ እሊ ወድ ዐሊ። ወድ ዐሊ እንሳን ዓምር ቱ ወናስ ፋርስ ቱ። ወሳልሕ ዑስማን ካሰተን ጀብሀት ዐሰብ ሄነ ብረቡ ወብድ፣ ያኒ፣ ጣጣመ ህሌነ እንዴ ገዶሩ ኢጣባጥና ዶብየ መዲር ወጣጣት ዐለት። ላኪን እሊ፣ ያኒ፣ ቀለጥ እሊ፣ ያኒ፣ እግል ልግበእ ይዐለት እግሉ። ለቀለጥ እሊ እግል ልግበእ ይዐለት እግሉ ወድ ዐሊ፣ ያኒ፣ ምንምየ ሐተ ለቀለጥ ለወደ ቅነ ሐቀ ወዴኩም፣ ያኒ፣ አነ ወላሂ ናይ ካሰተን ናይ ሳልሕ ዑስማን በስ ዲበ አነ እግል እትሃጌ ዲበ ሳልሕ ዑስማን እግል ልጠበቅ ዋጅቡ ኢኮ ቤ። ምኒነ ነፈር አነ ፌዕለን አነ ምን ድምነ ኦሮ ምኖም አነ እግል ነፈር እንተ ቃንጻ አነ እግል እትሃጌ ኢቃደርነ እግልሚ ምን ትብል ፌዕለን ህቶም ኖሶም ሸርሕዎ ሰበት ዐለው አስላም ቶም ያኒ ናይ ጀብሀት ከብድነ ሰበት ጸንሐው ቅነ ወደው ሰበት ልብለ ዐለው ኦሮከ እግለ ርሔነ ጠብዐን ፈርሐነ። ኦሮትኩም፣ አይወ፣ ኦሮትከ ዲብ አርወሐቱ ፈርሀ፣ ካሰተን ለሙስሊሚን ዲበ ከብዳ እጅትማዕ ለዐልኩም። አይወ። ወላኪን ሌህ ለተሃገ ህዬ ክስቴናይ ቱ ሌለ ክእነ ቤለዮም። ፍዕለን። ወሐይናይ ቱ ለ። ጠይብ፣ ምን ወቀት ለሀይ እንተ መረጥከ ዲቦም? ምን ላይ ለትመረጥከ ደ፣ አደሚ ቤለውኒ፣ ያኒ ፌለን ቅብሉላት ናይከ እንደ 12 ነፈር ናይ ምነ ስልያገ ለጋይሳም ሀለው እግሎም ሀምሳና ቤለውኒ። አይወ። እግለ አጀሎም። አይወ። አይወ። ከላስ እቤ አነ መርሐ ጋንታ ዐለ ኩናማይ፣ ወድ ዑስማን ረመዳን ኩመይ ልቡሉ። ፌለን እግለ ሀረስኮ ወቀናት ቀል። አመላ ኢለ ቀናትኮ ወላሂ ያ ኡስታዝ ዓድል፣ ያኒ ፌለን ረቢ ኖሱ ወሱልየ ዐለ። ያኒ ያዶል፣ ያ ረቢ አመል ጀማት በስ ቀናትኮ ምኑ፣ ኢንሻአላህ አመል ጀማት አነ ገይስ ህሌኮ። ኢንሻአላህ አመል ጀማት ዛቱ ለደውለት እትፈንተየ እበ። ወላሂ አነ ለከልመት ጃስክ እትዘከረ ጀማት ሐምዳይት አቴኮ። አነ አስክ ዐደ፣ ያኒ፣ ረበ፣ ያኒ፣ ሙእምን ቤለው፣ ያኒ፣ ከልመቱ ሰህየት ገብእ ምን ቤለውመ፣ አነ ወላሂ ትምኔት እንደ ትምኑየ ዐልኮ ወገብአት እግልዬ፣ ያኒ፣ ጀማዐት አቴኮ ዳት ሐምዳይ ህድግ ሶዳ። ጠይብ፣ አቡ ዐፋን፣ ለሽዑር ናይለ ጅኑድ ብዕዳም ከፎ ዐለ፣ ያኒ፣ ክም ምን ልትበሀሎ ዐለው ክደ፣ ጅኑድ ነአምሮም ሕነ መሰለን ክልኦት ነፈር ምስል ማይ እግል ልውረዶ እንደ ገይሶ ልትሃጀኮ፣ ገይሶ ከደም ፈግሮ ልትሃጀኮ ለአሽያእ። እስኪ ለወቅት ለሀ ለጅኑድ ከፎ ክቡታም ዐለው፣ ክምሰል ተአሙኖም ዐለው፣ አምነዎም፣ ያኒ፣ አዘ እንተ እስኪ እብለ አመንካሆም ወትመረጥከ ዲቦም። ለብዕዳም ካሰተን ዲበ ጃንብ ለእሙኖም ዐለው ለጅኑድ እግለ ሙቃትሊን፣ እግለ መስኡሊን እሎም እግል ከረ ሀይለ ቻይና አምነዎም ወሀየ አማኖም ቱ ወክእነ ትግበእ ዐለት እግለ ረቢ ሰትረ ዲብነ እሉ ልብሎ ዐለው ወለ ከፎ ዐለ ሽዑሮም? ወላሂ ለዴሽ፣ ወላሂ ኡስታዝ ዓድል፣ ያኒ አነ ፌዕለን አነ ለሰምዖም ዐልኮ ወለርእዮም ለዐልኮ፣ ካሰተን ናይ ሳልሕ ዑስማን እት ሌጠ ለተሐገበ ዐለው። ሳልሕ ዑስማን፣ ያኒ ለእስረቱ፣ ወላሂ ሕናመ ነፍስ ለታሪክ ናዩ እግል ልግበእ፣ ናይነ ምን ለሸጌነ ምን እንሸጌ፣ ለጀብሀት ዐሰብ እብ ረቡ እቡ ጣጣመ እንደሌነ፣ ወላሂ አይ ዴሽ ዐስከረ ዓድል እትሃገአት። ለዴሽ ናዩ ያኒ በስ፣ ለዴሽነ በስ ያኒ ለረአይ ማ ዐለ እሊ ንዛም ዐደ ለወድየ ሀለ ውዳይ እስክ ዐደ አነ ለሀለውመ ግራነ ለሀለውመ እስክ ዐደ እንደ አምነው ግሱያም ይሀለው እንደ ፈርሀው ቱ ግሱያም ሀለው ቶም እግል ኢበል እቀድር። እግልሚ ምን ትብለኒ ያኒ እሎም አስክ ዐደ ሐንገሎም ያኒ ዲብ ናሕየት ንዳል ሐቆ እሎም ጣሰረው ነፍስ ሕናመ ከምሰሌሆም ሀሌነ ለልብል ያኒ ግናመ ግትግንሐና ተ። ታይ ሀለ እግሉ ለቤስታት። አየ። ናም። ጠናት በስ እታ ተበሳለ። ወያኒ እንቱም ላኪን እንቱም ሕረታን እግለ ጅኑድ ሸርሐው እግሎም ወክነ ያኒ እጅትማዓት ወዴኩም ወላ፣ ያኒ ሸርሐው እግሎም ቤለውኩም? ህቶም። አይወ፣ ህቶም ኖሱ ቀደመውነ፣ ለዴሽ ቀደመውነ። ለፈትሐነ ራዲቀ እግልሚ እሎም ናይ፣ ያኒ ዲብ ኢትዮጵያ ለሀለው፣ ናይ ጀፈት ገብአ እግልና፣ ሚት ናይና፣ ያኒ ራድዮ ሺሽ ምን ቤላ ቤለውነ። አይወ። ኖሶም። ናም። ላ ለህለ ሐቆለ እጅትማዕ እንቱም ከረ ሀይለ ቻይና ሐቆ ሸርሐው እግልኩም እንቱም ሐሬታኒ ለመስኡሊን ለብዕዳም ሸርሐው እግለ ጄሽ ወለ ወሰአለዎም ያኒ አይወ፣ ለዴሽ አነ ቀመጠናሆም ክእነ ቤለውም። አይወ፣ አይወ፣ አዜ እንቱም እግልኩም ሸርሐው እንዴ ኢኮን፣ ወእንቱም ተቅሪር ኢረፍዐኩም ኒ፣ ያኒ፣ ላኪን ዓመተን ለሽዑር ለመስኡሊን ናይለ ንዛም ለሽዑር ናይለ ጅኑድ ለአምሮ ዐለው፣ ያኒ። ፍዕለን። ናም፣ ናም። ኩሉ ለአምራ። ናም፣ ሹክረን፣ ሹክረን፣ ሹክረን አቡ ዐፋን። ራብዓይ ክፋል ዲብለ ኩሉ ሳምን ሌና እግል ነአተላሌት እንሻአላህ። አስክ ሳምን ሓሪት ንትረኤ። ወደሐንኩም ወሰላመትኩም። እንደ ልብል ሐደኩ ወልየሙኒ። ባባ። ወማዕየን ተልዩ። እንዴ ልብል ሐደግኩ ወጀብኒ። ባባ፣ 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 እንዴ ልብል ሐደግኩ ወጀብኒ። ውላጄቱ ሙኒራይ፣ ወሑዬቱ ሙኒራይ፣ ውላጄቱ ሙኒራይ፣ ወሑዬቱ ሙኒራይ፣ ከሌኒ ቱሪ ምድር። ኢቀደርኮ ሙኒራይ፣ እብ ዕንዬ እግል እርአዩ። ሐደኩ ወሌሙኒ። ባባ፣ ባባ፣ ባባ እንደ ልብል ሐደኩ ወሌሙኒ። ሐይሳም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ዲብ ዮም 13 አጎስቶስ እግል ልግበእ ሕሱብ ለዐለ መህረጃን ሐሽም ሸዕብየት እብ መሕከመት ሆላንደ ክም ሸጠበ ተአመረ። እሊ ዲብ ሮተርዳም እብ ሐሽም ሸዕብየት እግል ልግበእ ሕሱብ ለዐለ መህረጃን ሄሰት ኤረትርዪን ሔዝየት ዐድል እበ ወደወ መታብዐት ክም ፈሽለ ተአመረ። ወካይል ሐሽም ሸዕብየት ለክልኤ ዶል በርናምጅ ለገብአ እሉ መህረጃን ወእብ ሔዝየት ዐድል ፈሽል ለዐለ፣ ሐሽም ሸዕብየት ወመኢደቱ እንዴ ተሐበዐው እት ብዕደት ቃዐት እግል ልውደዉ ሐቆለ ጀረበው፣ አዜመ ሳልስ ዶል ክም ፈሽለ እቶም እሙር ሀለ። እት እዳረት ራይስቪክ እግል ልግበእ ርቱብ ለዐለ ወእብ መሕከመት ናይለ ደዋይሕ ለትመነዐ መህረጃን፣ ወካይል ሸዕብየት እት መዲነት ሄግ ለህሌት መሕከመት ዲበ እስትእናፍ ምንመ ጠልበው፣ መሕከመት ሄግ ለበዲር እብ መሕከመት ራይስቪክ ህዩብ ለዐለ ቀራር እንዴ አየደት፣ ለመህረጃን መነዐቱ። ሔዝየት ዐድል እት ሆላንዳ እበ ወደዉ ጅህድ፣ እግለ ማል ብዞሕ እግል ልትረከብ ምኑ ወደዓያት ናይለ ሐሽም እግል ልትነሸር እተ ሕስብት ለዐለት ሄሰት ሸዕብየት፣ ዲብ ለትፈናተው ሀይአት ሕኩመት ሆላንደ ሸክዋት እንዴ ቀደመው፣ ወሸክዋት ሔዝየት ዐድል ሰብ ስልጠት ሕኩመት ሆላንደ ሰበት ከበተው፣ ለመዳሊት ጋብእ እሉ ለዐለ መህረጃን ሸጠበ። እቃሰት ለረፍዐት ሰፊነት መነዘመት ምጅልስ ቅራን፣ እግላ ዲብ ኢትዮጵያ መጃዐት ዕሪት እቦም ለህሌት እግል ተአድሕን እንዴ ትቤ፣ ምን ኦክራንያ እስክ ኢትዮጵያ እትጅህት ክም ህሌት ተአመረ። ለፍንጌ ሩስያ ወኦክራንያ እት ሹራት ለተላለ ሐርብ ወእሉ ለተለ መኔዕ ሙጅተመዕ ዐለም እት ረአስ ሩስያ፣ ለክም ከዚነት ዐለም ለትትአመር ኦክራንያ ተአሰድረ ለዐለት እክል ሰበት ነቅሰ፣ አስዓር መዋድ ቅዛእ ሰበት ቀለ፣ አፍሪቅያ፣ ሸርቅ አልአውሰጥ ወጅዙእ ምን ድወል አስያ መጃዐት ክም ዐሬት እበን፣ እብለ አዜ ብጽሕት ለህሌት ሐዳስ እትፋቅየት ብዞሕ ስፍን እክል እንዴ ጸዕነየ፣ ምን ሚናት ኦክራንያ ልትበገሰ ክም ህለየ፣ ለበዝሐ ስፍን ላኪን፣ መስሩፍ ንዋይ እንዴ ጸዕነየ፣ እስክ ቱርክየ ወቀርብ ኦሮባ እትጃሃት ክም ህለየ ልትአመር። ርኢስ ቦርድ ገማት እትሓድ ኦሮባ ቻርለስ ሚሸል እተ ሀበዩ ሸርሕ ላኪን፣ በርናምጅ ቅዛእ ዐለም መነዘመት ምጅልስ ቅራን፣ እግል አፍሪቀ ለከፌ እክል እግል ልልአክ ክምቱ ወደሐ። ቻርለስ ሚሸል እንዴ አትለ፣ ለሰፊነት እስክ ኢትዮጵያ እክል እግል ታብጽሕ ክምቱ እንዴ አሸረ፣ እት ኩለ ዐለም ትትርኤ ለህሌት መጃዐት እግል ትርሄ መዓወነት ኩሎም ጀሃት ክም ትጠለብ ሻርሕ ሀለ። ኢትዮጵያ ወእለ ለልትጋወረ ድወል ሶማል ወኬንያ ዲብ ቃረት አፍሪቅያ፣ እት ቀበት እለን 14 ሰነት ለሳደፈት ጀፋፍ፣ እት ሐንተ መራቀበት እግል ተአቴ ጅህድ ክም ህሌት ልትአመር። እትለ ሰነት እለ ሌጠ፣ እት ኩለ ኢትዮጵያ እብ አላፍ ለልትዐለብ ሸዐብ እብ መጃዐት ወህታ ለሰበበቱ አምራድ ክም ሞተው ወመላይን ምን ንዋይ እብ ጀፋፍ ክም ፈነ ተአመረ። ሀለዮት ዝላም አዜመ ሸክ ክም ሀላ ሜትሮሎጂ ናይለ ደውለት ለሐብር ሀላ። ሸበከት ሐብሬ እንዛር ወመጃዐት እብ ጀሀተ፣ ዲብ ኢትዮጵያ መላይን ምን ሻብ መጃዐት ሰበት ዐሬት እቡ፣ እላ እግል ልዋጅህ እት ትሩድ ጸገም ምንመ ህሌት፣ ሰደይት ቃሰት ዝያድ ትጠለብ ምንመ ህሌት፣ ወሐድ 15 ሚልዮን ሰደይት ልታኮ ክም ህለው ሐበረት። እሊ ሱዱፍ ለሀለ መሻክል ተእሲር ምን ኢወደቱ በርናምጅ ቅዛእ ዐለም፣ እክል ኦክራንያ ምነ ደውለት እንዴ አፍገረዩ፣ አስክ ለመጃዐት ኢደጋበት እተን ለህለያ ድወል እግል ልብጸሕ ምህም ክምቱ ሻርሕ ሀለ። አቶብያ ሐተ ምነ ክል ዶል ጀፋፍ ልትርኤ እተን ለህለያ ድወል እት ገብእ፣ ፍንቲት ለመደት ቅርብት ምስል ተቅይር መናክ፣ ነዐር ቀባይል ወሐርብ አድሕድ እንዴ ትወሰከ እተ፣ ብዞሕ ሸዐብ ሰደይ ልታኪ ክም ሀላ ልትአመር። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።